መርሐባ ብኩም ወደለ ዲብ ህሌኩም ቃድር ሰላመትነ ከበቶ ሓይሳም ወሓይሳት መተቅብለት ናይ እላ ሰዓት አክባር ትግረይት እግል ቀድሙኩም ቱ። ሰልፍ ለዐበየ ርእስ ለአክባር እቡ ግነ አስተብዴ። ሸዐብ መሻረከት አንሳት ዲብ ተዕሊም ትትወቀል ክም ህሌት ሸረሐ። ዲበ ካጥ ዐዲ-ኳላ እንደ ገርጊስ ገበይ ሐዳስ ትሸቀ ህሌት። ኢትዮጵያ እትፋቅየት ሰላም መትቃወመት ሰርገለት። ዲብ አሜሪካ ማኔዕ ፒዮንግ 7 ምን 37 ማክስ 89 ገብአ። ዲብ ናይጄርያ ቦቆት ወዲቅ መብነዕ ሐስላ። መላዊ መደረት ዝላም ዐገብ ክምሰል ወዴ ሸረሐ። እት ተፋሲሉ እግል ንትዐዴ፣ እተ ምዴርየት ሸዐብ መሻረከት አዋልድ አንሳት ዲብ ተዕሊም ምስል ወሰኮት ደረጀት ምንመ ነቅስ፣ ዮም ዐበተ ክምሰል ሰጀለት ዲብ ዮም 12 ማርስ ዲበ ገብአ እጅትማዕ ሸረሐ። እታ ሐልፈት ሰር ሰነት ዲበ አንበተይት 4 ዲበ ምእተይት፣ ዲብ ምግበይት 21 ምእተይት፣ ዲብ ካልአይት ደረጀት ሄነ 13 ምእተይት ክምሰል ዐለት መሻረከት አንሳት ዮም ዓመት ዲብ ምግበይት ወካልአይት ደረጀት ለተትናይት ዐቦት ክምሰል አርኤት እንዴ ሸርሐ ተቅሪላ መድረሰት ብዝሔላ እት ከራም ደራሳ ዲበ አንሳት ዲበ አንበተይት ለልአስፍ ገብእ ዲብ ሀላ ጅህድ ወሕበር ክምሰል አትሐዘ ወደሐ። እት ሒን አንበቶት እብ ደረሳ ለልትርኤ አደጎት፣ ቅያብ ወአትካራም ክምሰሉመ መናበረት ሰብክ ወሳግም፣ ገሌ ምነ ዲበ መሻረከት ወፍገሪት ደረሳ እብ ዓመት ዲብ አንሳት እብ ፍንቲት ተእሲር እኩይ ለወዴ ጋራት ክምሰልቶም እንዴ ሸርሐ እተ ህድግ ገብአቱ። መስኡል መክተብ ተዕሊም ዲበ ምዴርየት እስታዝ ሙሳ አድም ዲበ ሀበዩ ታውዴሕ፣ ስጅልት ለህሌት ዐቦት ለተትነይት ምንማታ ለተአትፋገዕ ሰበት ኢኮን ጅህድ ሕበር እግል ልትደቀብ ክምሰል ለአትሐዜ አፍሀማ። ዲብ ፈሬዕ ውዛረት ተዕሊም አቅሊም ቅብለት በሐር ቀያሕ ምሽርፍ ተዕሊም አሳሲ ሙደርስ ነቃማድሞስ ሐይለአብ እት አስመዐ ከሊመት፣ በቃዐት ወፍገሪት ደረሳ እግል ትትደቀብ ወዲባ ተትሐዜ ደረጀት እግል ትብጸሕ፣ መዓወነት ናይ ኩሎም ጀሃት አህምየት ክምሰልበ እንዴ ሐበረ፣ መሻረከት አንሳት ዲብ ምግበይት ወካልአይት ደረጀት እግል ትዕቤ ዶር ወመሻረከት ዋልዴን፣ መደርሲን ወእዳርይን እግል ልዕበ ላካ። መሽተርከት እብ ጀህቶም፣ በቃዐት ወመሻረከት እጀኒቶም ዲብ ኩሉ እተ ትትሐዜ ደረጀት እግል ልብጻሕ ዲባ ገብእ ጅህድ ምኖም ለልትጠለብ እግል ለአትምሞ ዱሉያም ክምሰልቶም አከደው። ዲብ ኸጥ ዐዲ-ኳላ እንዳ ገርጊስ እብ ሸሪከት ብነ ብድሆ ገበይ ሐዳስ ትሸቀ ክምሰል ህሌት ሸረሐ። ለመሽሬዕ ታቤዕ ለሀላ አሰይድ ዑቅባይ ገብረሚካኤል እግል ኤሬና እተ ሀበየ ሐብሬ፣ ለገበይ ሐዳስ ምን ዐዲ-ኳላ እንደ ትበገሰት ማይ መጫቃት ወእንዳ ሐበሻ እንደ ኬደት ዲብ ዐዲ ኮታዮ ለተሓብር እት ገብእ፣ በደል ናይላ እግል መካይን ዐበይ ግምጪት ለዐለት ወመለዋሊት ለበዝሐቱ ኸጥ ዐዲ ከታዮ እንደ ገብአት ሐጫር ወፋይሐት እንደ ገብአት ትሸቀ ክም ህሌት ሸርሐ። ለሸቁል ዲብ ለሐጭረ ወክድ እግል ልትመም መቅደረት አዳም ብዝሕት ወአላት እንደ ትፈረረት ከድም ክምሰል ህሌት እንደ ሐበረ ሰይድ ዑቅባይ፣ እግል ዝያድ መትወጣይ ወለሔሰት ክድመት ምን አርድ እንደ ትወቀለት እብ ረድምየት ትደግደግ ክም ህሌት ወደሐ። እሸቁል ሻርኮ ምና ሀለው ሰብ ምህነት መሀንድስ ናጽነት ተወልደ መድህን እብ ጀህቱ፣ እላ ምን ተአንብት ዝያድ ወሬሕ ዋድየት ለህሌት ገበይ ሐዳስ 8.8 ኪሎ ሜትር ለሪመ ወሴዕ ፌሔ ለበ ሰበት ተ፣ ምን ወእስክ ዲባ ገብእ ሐረከት መካይን እብ ዓመት መካይን ዐበይ እብ ፍንቲት ውጢት ክምሰል ገብእ እግል ትግባእ ክምሰልቱ ሸርሐ። እሊ ክእነ ዲብ እንቱ ስካን እዳራት ደዋይሕ ማይ ለዖ ወዐዲ ወቃሎ፣ ክምሰልሁመ ማይ መጫቃት እግላ ዲባ ወራታት ለሸቁ ለህለው ሕራብ ክም አዳለው ወኪለት ኤሬና ሐበረት። ዲብ ካርጅ ለነብሮ ኤሪትሪን መናሰበት 8 ማርስ እድንያይት አምዕል አዋልድ አንሳት ዶር አዋልድ አንሳት ዲብ ለትፈናተ መራሕል ገድላ ለሸሬሕ በርናምጃት ነዘመው። በአሳስላ በጽሐተና ሐብሬ ዲብ ግብለት አፍሪቅያ፣ አንጎላ፣ ጅምሁርየት ግብለት ሱዳን፣ እስራኤል፣ ኩዌት፣ ሱዳን ወፈረንሳ ለነብሮ መዋጥኒን፣ ሰላም ፍገሪት ስሙድና፣ ዐማር ፍሬ ካድምና እባ ትብል ሰቅራት ዲባ ሰርገለው ዓያድ፣ ክልኦት ግድላ ኤሪትርያይት አንሳት ወለሰጀላሁ ዐባይ ወታሪከይት ዐውቴ ዲብ ታሪክ ግድላ ሸዐብ ኤሪትርያ ምዕራፍ ፍንቲት ክምሰልቡ ሸርሐው። ዲብ ኢማራት ክምሰሉመ ብዝሓት መደይን ጀርመን፣ ኢጣልያ፣ አሜሪካ፣ ስዑድያ፣ ሆላንድ፣ ዴንማርክ ወብዕዳት ድወል ለነብሮ መዋጥኒን ዲባ ነዘመው ዓያድ፣ ተእይዶም እግል ግድላ አንሳት እግል ሕርየት ታመት አከደው። ዲብ አቡደቢ እተ ገብአ ዒድ ርኢሰት ፈሬዕ መሕበር ወጠን አዋልድ አንሳት ኤሪትርያ አሰይዳ ሱዓዳ መሐመድ ጣህር፣ አንፋርለ መትነዛም ታሪክ ኤሪትርያይት አንሳት ቃል እንዴ ፈሀመያ ዶረን እግል ለአዚዳ እግል ልክደማ አትፋቀደት። እት ኢጣልያ ሰፊር ኤሪትርያ ሰይድ ፍስሐጼን ጴጥሮስ ወርኢሰት ማሕበር ወጠን አዋልድ አንሳት ኤሪትርያ ዲብ ኤሮፓ ሰይዳ ንግስቲ ጸጋይ ዲበ ሐድረው እቱ አሜል፣ መሰባል ወእስትሽሃድ ኤሪትርያይት አንሳት እባ ሸሬሕ በርናምጃት ክምሰል አያደው ምነ አካን ለበጽሐተነ ሐብሬ አፍሀመት። ሕኩመት ፌደራልየት ኢትዮጵያ ምስል መትቃውመት ተናዚም ዐፋር ወጋምቤላ ዮም 14 ማርስ ዲብ አስመረ ናይ ዕሪት እትፋቅየት ፈረመት። ለፍንጌ ሕኩመት ኢትዮጵያ ወሐረከት ሸዐብ ዐፋር ኡጎጎሞ ለትባጽሐት እትፋቅየት፣ እብ ጀህት ሕኩመት ኢትዮጵያ ወዚረት ድፋዕ ዓይሻ መሐመድ ወናይብ ርኢስ አቅሊም ዐፋር ዑስማን መሐመድ፣ እብ ጀህት ሐረከት ተሕሪር ሸዐብ ዐፋር ሄኒ ሜርሓይላ ተንዚም ሙሳ እብራሂም ወመስኡል መክተብ ሲያሲ ጀነራል እራብ ዐብዱላህ ፈረመዋ። እብ አሳስለ እትፋቅየት እግል መደት 41 ሰነት ግድላ ስላሕ ወዴ ለጸንሐ ተንዚም ኡጎጋሞ፣ እብ ናይ ሰላም ወሲያሰት ገበይ እግል ግድላሁ እግል አተላሌ ዲብ ኢትዮጵያ ለሀላ ተጠውራት ሲያሰት እግል ለኢድ ወእብ ቃኑን ሕኩመት ለዐድ እንዴ ትመለከ እግል ልሽቄ ክምሰሉመ ፈዓልየት ናይ እለ እትፋቅየት ለታብዕ ልጅነት እግል ትትአሰስ ፋህመው። ለፍንጌ ሕኩመት ኢትዮጵያ ወሐረከት ሕርየት ሸዐብ ጋምቤላ ለትባጽሐት እትፋቅየት ዕሪት ሄኒ፣ እብ ጀህት ሕኩመት ኢትዮጵያ ርኢስ አቅሊም ጋምቤላ አሙድ አጁሎ፣ እብ ጀህት ሐረከት ሕርየት ሸዐብ ጋምቤላ ሄኒ ርኢስለ ተንዚም ኤካሎ ኦኪጼ ፈረመዋ። ርኢስ አቅሊም ጋምቤላ ኦሞድ እግል ኤሬና ተሀበያ ሐብሬ፣ ዲብ ኢትዮጵያ መጽእ ሀላ ግድላ ሰላም ለለአትናይት ተቅይር ሲያሰት ለትፈናተያ ዲብ ግድላ ለጸንሐያ ተነዚም፣ ምስል ሕኩመት እትፋቅየት ዕሪት ፈርማ ምን ጸንሐያ እንዴ ዘክረ፣ እሊ ምስል ሐረከት ለትባጽሐት እትፋቅየትመ አተላላይ ናዩ ክምሰልቱ ሸርሐ። ርኢስ ሐረከት ሕርየት ሸዐብ ጋምቤላ ኡኬሌ አኮጼ እብ ጀህቱ፣ ዲብ ኢትዮጵያ ክሉቅ እበ ሀላ እግል ናይ ሰላም ግድላ ለለአትናይት አግቡይ ሲያሰት እግል አተላልዎ ለእትፋቅያት ክምሰል ፈረመው ሸርሐ። ሕኩመት ፌደራልየት ኢትዮጵያ ቀደም እላመ ምስል ለትፈናተው ተናዚም መትቃውመት ሕድ ለመስል እትፋቅያት ክምሰል ፈረመት ለልትፈቀድ ቱ። ገዲም ሙናድል ሐሰን ዑመር ሼክ መሐመድ ወሼክ ዲብ ዮም 4 ማርስ ዲብ ከጥ አፍዐበት ከረን መስሐሊት እተ ትትበል አካን እበ ሳደፈቶ ብቆት መኪነት ዲብ 72 ሰነት ምን ዕምሩ አስተሽሀዳ። ዲብ ሰነት 1974 ዲብ ቅዋት ሸዕብያ ተሕሪር ኤሪትርያ እብ ምስጢር እንዴ ትነዘመ ግድላሁ ለአንበተ ገዲም ሙናድል ሐሰን ዑመር፣ መዲነት አፍዐበት ክምሰል ተሐረረት፣ ልጅነት ሸዐብ ናይለ መዲነት እንዴ ገብአ ክምሰል ተሐራ፣ ዲብ አፍዝዖት ወነዘሞ ሸቀ እንዴ ዐላ፣ ዲብ ሰነት 1977 ስላሕ ጾራ። ዲብ ሰነት 1979 ዲበ ገብአ መትነዛም መጅልስ ሸዐብ፣ ርኢስ መጅልስ ሸዐብ መዲነት አፍዐበት ወድዋረ እንዴ ገብአ ዋጅብ ወጠኑ ወደ እንዴ ዐላ፣ ዲብ ሰነት 1983 ዲበ ገብአ ካልኣይ ሙእተመር መሕበር ሐረስቶት ኤሪትርያ ነፈር ልጅነት ተንፊዝየት ወናይብ ርኢስ፣ እስክ አምዕል ሕርየት ሄኒ ርኢስ መጅልስ ምዴርየት ሐቆ ሕርየት እብ ለትፈናተ ደረጃት መስኡልየት ዐዱ ወሸዐቡ እብ በቃዐት ወመሰባል ለከድመ ገዲም ምሔርባይ ቱ። ሽሂድ ምሔርባይ ሐሰን ዑመር ሼክ በዐል ፈራዕ ወአብ ሰማን ቱ። ዐደት ቀብሩ ሄኒ ዲብ ዮም 5 ማርስ ዲብ መቅበረት ሹሀዳእ ከረን ገብአት። እዳረት አቅሊም ቅብለት በሐር ቀያሕ እብ እስትሽሃድ ገዲም ሙናድል ሐሰን ዑመር ሼክ ሐዘነ ዲብ ሸሬሕ፣ እግል ዓኢለቱ፣ መልህያሙ ወመሻቂቱ ኤማን ወሰብር ለህበኩም ትብል። ሐይሳም ወሐይሳት መተቅብለት አክባር ዐደት ለተምም ሀላ፣ ወላ መትዐደይት አክባር ካርጅ። አሜሪካ ሰፋርያት ፒዮንግ 737 ማክስ 89 ለጅንሰን ጥያራት እግል ልብጠር ዲብ ዮም 13 ማርስ እማም ሓለፈት። እዳረት ሲቪል አሜሪካ ዲብ አፍገረቶ ሸሬሕ፣ ሰፈርያት ጥያራት እስክ ናይ ደሐን ደማነት ትትአከድ ክምሰል አተአከረት አመረ። እብሊ ሄነ ሐኮላ ዲብ ዮም 10 ማርስ ለሳደፈት አርወሐት 157 ነፈር ለአፍኔት ብቆት ወዲቅ ጥያረት ክጡጥ ጀው ኢትዮጵያ፣ ዲብ ፒዮንግ 737 ማክስ 8 ለጅንሰን ጥያራት ለጸንሐት አማነት ደሐን እበ ከልቀት ተፈረት፣ ስፍርያትለ ጥያራት ለአብጠረያ ድወል ዝያድ 40 ባጽሐት ሀለያ። ዲብ ቀበት ስስ ዋሬሕ እተ ምን ሰፈርያት ለትመነዐያ ጅንስ ጥያራት እበ ሳደፈት ብቆት ሌጣ፣ ዲብ ኢንዶኔዝያ ወኢትዮጵያ አርወሐት ዝያድ 346 ነፈር ሰበት ፈኔት፣ ብዝሓት ለጥውራት ለትበህላ ጥያራት እግል ልዛበያ ምስል ናይ አሜሪካ መአሰሳት እትፋቅያት ፍሩማት ለዐለያ ድወል፣ ለዐመልየት እግለ ኢተሐደደ ወክድ ክምሰል አብጠረያሀ ልትሀደግ ሀላ። ዲብ ዮም 13 ማርስ ዲበ መዲነት ሌጎስ ናይጄርያ ለሀላ ሰለስ ጥባግ ለቡ መብነ ሰበት ዋድቃ፣ ምን ለውሕዶ 10 ነፈር ክምሰል ሞተው፣ ብዝሓም ብዕዳም ሄኒ ድፉናም እግል ልግብኦ ክምሰል ቀድሮ ልትሀደግ ሀላ። ዲባ መድረሰት ለክም መብና 172 ደረሳይ ክምሰል ዐለው ሀይአት ደሐን መደንየት ለመዲነት ዲብ ለሐብሮ፣ እስክ እለ እባ ገብአ ሸቅል መንገፎ 41 ነፈር ክምሰል ደሐነው፣ እስክ እለ ምክረዮም ለኢደሌት እግል ልንገፎ ጅህድ ገብእ ክም ሀለ ሸረሐ። እብሊ ህኒ ብዝሔ አረይ እግል ሊዚድ ክምሰል ቀድር ሕቡር ሀላ። እስክ እለ ሰበብ ለብቆት እሙር ሰበት ኢኮን ለሸርሖ ሀይአት ናይጄርያ፣ ተሕቂቃት ገብእ ክምሰል ሀላ ሸርሖ ሀለው። ዲብ ናይጄርያ ወጢቅ መብና ሰልፉ ክምሰል ኢኮን ተቃሪር ለሐብሮ። ዲብ ሐቴ ምን ድወል ግብለት አፍሪቀ ላታ መላዊ፣ ዝያድ ሳምን ዋድየት ለህሌት ዝላም ዐገብ ወዘሀይፍ እበ ሰበቦተ ወሓይዝ ምን ለውሕዶ 56 ነፈር ክምሰል ሞተው ተሐበራ። እስክ እለ እባ ብቆት ዝያደ 83 እልፍ መዋጥኒን እምበል መስከብ ተርፋም ክም ሀለው፣ ዲባ ልሸረሕ ቱ ለሀላ ወክድ ብዕድ ሞጅ ዲባ መንጠቀት መጽእ ሰበት ሀላ፣ ሀይአት ደሐን መደንየት መላዊ ሕዙራም ሀለው። ለሞጅ ወስርፍሪፍ ፈጅር 15 ማርስ ሞዛምቢክ እግል ልብጻሕ ሀኮየኒ ዲብ መላዊ ወዘምባብዌ እግል ልትዐደ ክምሰል ቀድር፣ ምኤምረት ሜትሮሎጂ ዲባ መንጠቀት ዝያድ ደማር እግል ልጅረ ክምሰል ቀድር ለሐዝሮ። እብ ሰበብላ ብቆት ጠቢዐት ዲብ ብዙሕ ድዋራት መላዊ ክደማት ማይ ጽሩይ ወከርሀበት ባጥር ክምሰል ሀላ ልትሀደግ ሀላ። ርኢስ ኦርተር ፔተር ማትራካ ዲባ ደረር ጃሪ እቱ ለሀላ ድዋራት ክፋል መላዊ እዋን ባጽዕ እንደ ዐለና፣ ዲባ ድዋራት ክምሰል ባጽሐ ተሐበራ። ሞዛምቢክ እባ ዲብ መላዊ ለጀሬት ብቆት ተእሲር ጋቢ ምና ለሀለያ ድወል ክምሰል ተሸረሐ። ሐይሳም ወሐይሳት መተቅብለት ናይላ ሰዓት አክባር እትለ ተምም ሀላ፣ ምስል ለተሌ በርናምጃት ምሴት ኬር ወበርከት።